ອັນວ່າຄວາມເຈັບໄຂ້ຫວັດໄອໄພພະຍາດ ມັນຫາກອຸບາດຂຶ້ນຢູ່ໃນເນື້ອຄູ່ສູ່ຄົນ ຫຼີກບໍ່ຫວິດໜີບໍ່ພົ້ນຄວາມເກີດແກ່ເຈັບຕາຍ ບໍ່ວ່າຍິງແລະຊາຍ ພະສົງອົງຄະເຈົ້າ ບໍ່ວ່າໜຸ່ມຫຼືເຖົ້າ ມີຈົນຫຼືທຸກຍາກ ມັນຫາກບໍ່ລະເວັ້ນອະໄພໃຫ້ແກ່ຜູ້ໃດນະຄັບ. ຖືວ່າໂລກໄພນີ້ເປັນສິ່ງທີ່ຕິດຕົວເຮົາມາຕັ້ງແຕ່ເລັກແຕ່ນ້ອຍ ແຕ່ເຮົາກໍຍັງມີຄວາມສາມາດໃນການທີ່ຊິໄດ້ມາຫາຢົມຫາຢາ ຫາສະໝຸນໄພເພື່ອຮັກສາ ຫຼືວ່າບັນເທົາຄັບ. ຕອນນີ້ກໍຈະມາຫາສະໝຸນໄພ ສະໝຸນໄພຕຳຢານເຕົາ ຫຼືວ່າພະຍາຮາກຫອມ ເພື່ອໄປເຂົ້າຢາ ໃນການບັນເທົາໂລກພະຍາດ. ມື້ກ່ອນເຫັນເຖົາມັນຢູ່ນີ້ ດຽວເບິ່ງ ຢູ່ໃສນໍ? ຫຍ້າຂຶ້ນຫຼາຍຄັບ ເຫັນເຖົາມັນແລ້ວ ເຫັນເຖົາມັນແລ້ວ ນີ້ ໂອ້ໂຫ ເຖົາພະຍາຮາກຫອມ. ດຽວຂໍເວລາຂຸດແປັບໜຶ່ງນະຄັບ.